ᱯᱳᱭᱞᱳ ᱨᱮ ᱥᱟᱱᱟᱢ ᱠᱚᱜᱮ ᱥᱟᱹᱜᱩᱱ ᱡᱚᱦᱟᱨ᱾ ᱤᱧ ᱜᱮ ᱢᱩᱱᱟᱹ ᱢᱟᱨᱰᱤ, ᱡᱚᱛᱚ ᱠᱚᱜᱮ ᱥᱟᱹᱜᱩᱱ ᱫᱟᱨᱟᱢ ᱟᱨ ᱢᱤᱫᱴᱟᱝ ᱱᱟᱣᱟ ᱵᱞᱚᱜ ᱨᱮ᱾ ᱟᱨ ᱛᱮᱦᱮᱧ ᱫᱚ ᱟᱵᱚ ᱵᱚᱱ ᱚᱰᱚᱠ ᱟᱠᱟᱱᱟ ᱠᱚᱬᱟᱭ ᱟᱨ ᱵᱟᱝ ᱠᱚᱲᱚᱝ᱾ ᱠᱚᱬᱟᱭ ᱦᱚᱸᱠᱚ ᱢᱮᱱᱟ, ᱠᱚᱲᱚᱝ ᱦᱚᱸᱠᱚ ᱢᱮᱱᱟ᱾ ᱱᱚᱣᱟ ᱫᱚ ᱱᱟᱦᱟᱜ ᱯᱟᱲᱟᱜ ᱠᱟᱱᱟ ᱡᱷᱚᱨᱟᱰᱤ ᱥᱩᱨ᱾ ᱚᱸᱰᱮ ᱫᱚ ᱱᱟᱦᱟᱜ ᱪᱟᱞᱟᱣ ᱨᱮᱱᱟᱜ ᱠᱟᱨᱚᱱ ᱫᱚ ᱦᱩᱭᱩᱜ ᱠᱟᱱᱟ, ᱥᱮᱸᱜᱮᱞ ᱞᱮᱵᱮᱫ ᱦᱩᱭᱩᱜ ᱠᱟᱱᱟ᱾ ᱟᱨ ᱪᱮᱫ ᱞᱮᱠᱟ ᱵᱷᱤᱲ ᱠᱚ ᱢᱮᱱᱟᱜᱼᱟ, ᱡᱩᱫᱤ ᱢᱟᱲᱟᱝ ᱨᱮᱵᱚᱱ ᱥᱮᱴᱮᱨ ᱫᱟᱲᱮᱭᱟᱜ ᱠᱟᱱᱟ, ᱮᱱᱠᱷᱟᱱ ᱫᱚ ᱱᱟᱦᱟᱜ ᱵᱚᱱ ᱧᱮᱞ ᱧᱟᱢ ᱠᱚᱣᱟ, ᱟᱨ ᱛᱟᱭᱱᱚᱢ ᱛᱮᱵᱚᱱ ᱥᱮᱴᱮᱨᱚᱜ ᱠᱷᱟᱱ ᱦᱟᱸᱜ ᱵᱟᱵᱚᱱ ᱧᱮᱞ ᱧᱟᱢ ᱠᱚᱣᱟ, ᱦᱚᱲ ᱠᱚᱜᱮ ᱱᱟᱦᱟᱜ ᱵᱚᱱ ᱧᱮᱞ ᱠᱚᱣᱟ᱾ ᱟᱨ ᱟᱥᱚᱜ ᱠᱟᱱᱟᱞᱤᱧ ᱠᱤ ᱢᱟᱲᱟᱝ ᱨᱮᱜᱮ ᱵᱚᱱ ᱥᱮᱴᱮᱨᱚᱜᱼᱟ ᱢᱮᱱᱛᱮ᱾ ᱟᱨ ᱫᱮᱞᱟ ᱵᱚᱱ ᱚᱰᱚᱠ ᱩᱛᱟᱹᱨ ᱞᱮᱱ ᱜᱮ᱾ ᱨᱟᱠᱮᱥ ᱫᱟᱥ, ᱨᱟᱠᱮᱥ ᱵᱮᱦᱨᱟ, ᱥᱚᱨᱤ, ᱨᱟᱠᱮᱥ ᱵᱮᱦᱨᱟ। ଆମେ ଅନୁରୋଧ କରୁଛୁ, ସେଠି ଭଲେଣ୍ଟିୟର ଭାଇ ଯୋଉ ରାକେଶ ବେହେରା ଅଛନ୍ତି, ତାଙ୍କ ପାଖରେ ଯୋଉମାନେ ଅଛନ୍ତି ବସି ଯାଆନ୍ତୁ। ଆପଣମାନେ ଏପରି ବିଳମ୍ବ କଲେ କମିଟିର ସଦସ୍ୟମାନେ ଆପଣଙ୍କ ଉପରେ ଆଦୌ ଖୁସି ନୁହନ୍ତି। ତେଣୁ ଆମେ ଅନୁରୋଧ କରୁଛୁ, ଆପଣମାନଙ୍କର ଅନ୍ୟ ସହକାରୀ ଭାଇମାନଙ୍କୁ ଜଲ୍ଦି ଡାକନ୍ତୁ। ଆଉ ଆପଣ, ହ୍ୟାଲୋ, ଛାତ ଉପରେ ଯୋଉମାନେ ବସିଛନ୍ତି, ଆମେ ଅନୁରୋଧ କରୁଛୁ ଶୃଙ୍ଖଳାର ସହିତ ବସିବେ, ସୁରକ୍ଷାର ସହିତ ବସନ୍ତୁ। ଯୋଉ ଛୋଟ ଛୋଟ ଛୁଆମାନଙ୍କୁ ସାଇଡ଼ରେ ବସଉଛନ୍ତି, ତାଙ୍କୁ ବସାନ୍ତୁ ନାହିଁ। ଆମେ ଦୁର୍ଗା ପୂଜା କମିଟି ତରଫରୁ ଆପଣଙ୍କୁ ଅନୁରୋଧ କରୁଛୁ, ସମସ୍ତଙ୍କୁ ସୁରକ୍ଷିତ ଭାବରେ ବସାନ୍ତୁ। ହ୍ୟାଲୋ, ଆମର ଯୋଉ ପିଙ୍କ କଲର୍ ବିଲ୍ଡିଂ ସାଇଡ଼ରେ ଯୋଉ ସ୍ତ୍ରୀ ଲୋକମାନେ ଅଛନ୍ତି, ମା ମାଉସୀ ମହିଳାମାନେ ଅଛନ୍ତି, ତାଙ୍କ ପାଖରେ ଥିବା ଭାଇମାନଙ୍କୁ ଅନୁରୋଧ, ଯଥାଶୀଘ୍ର ଆପଣ ସେଠାରୁ ଦୂରେଇ ଯାଆନ୍ତୁ, ଟିକେ ପଛେଇ ଯାଆନ୍ତୁ। ଅନୁରୋଧ, ଆପଣଙ୍କର ସମସ୍ତ ସଦସ୍ୟକୁ ଡାକି ଆପଣ ବାଜା ପରିବେଷଣ କରନ୍ତୁ। ଆମେ ବାରମ୍ବାର ଅନୁରୋଧ କରୁଛୁ। ପିଣ୍ଟୁ ଦାସ ଯୋଉଠି ଥାଆନ୍ତୁ ନା କାହିଁକି, ସେ ଗଣ ଦୁର୍ଗା ପୂଜା କମିଟିର ପ୍ରମୁଖ ବ୍ୟକ୍ତି କିଶୋରୀ ମହାକୁଡ଼କୁ ଦେଖା କରନ୍ତୁ। ଆମକୁ ଫୋନ୍ ଯୋଗେ କଲ୍ ଆସିଥିଲା, ତେଣୁ ତାଙ୍କୁ ଦେଖା କରିବା ପାଇଁ ତାଙ୍କର ଅନୁରୋଧ ରହିଛି, ଦେଖା କରନ୍ତୁ। ଆଜିର ଏଇ ଦୁର୍ଗା ପୂଜାର ଉଦଯାପନୀ ମହାକୁଡ଼ ମଧୁସୂଦନ ଦାସ, ସର୍ବେ ଦାସ, ସୁବୋଧ ବେହେରା, ଧନ୍ୟବାଦ। ସେମାନଙ୍କର କଠିନ ଅଧ୍ୟବସାୟ, ଜନସମାଜର ମଙ୍ଗଳ ପାଇଁ ସେମାନଙ୍କର ଯୋଉ ନିଜର ଉତ୍ସର୍ଗୀକୃତ ଅଗ୍ନିରେ ଯାତ୍ରା କରିବାର ଯୋଉ ତ୍ୟାଗ, ସମସ୍ତଙ୍କୁ ଆଶୀର୍ବାଦ ପ୍ରଦାନ କରୁ। କଣ ଗ୍ରାମର ଉନ୍ନତି ହେଉ, ଏଥିସହିତ ମୟୂରଭଞ୍ଜ ଜିଲ୍ଲା, ସାରା ଓଡ଼ିଶା, ସାରା ଭାରତ, ସାରା ବିଶ୍ୱର ମଙ୍ଗଳ ଉଦ୍ଦେଶ୍ୟରେ ସେମାନେ ତାଙ୍କର ଯୋଉ ଅଗ୍ନିଯାତ୍ରା କରିଛନ୍ତି, ଜନସମାଜର ମଙ୍ଗଳ ଉଦ୍ଦେଶ୍ୟରେ ରୋଗ ବ୍ୟାଧି ଦୂର ହେଉ, ସମସ୍ତେ ସୁଖ ଶାନ୍ତିର ସହିତ ଜୀବନ ଯାପନ କରନ୍ତୁ। ଏହା ହିଁ କଣ ଦୁର୍ଗା ପୂଜା କମିଟିର ସମସ୍ତ ଦର୍ଶକ ଦର୍ଶିକାମାନଙ୍କ ପାଇଁ ଉପହାର। ଏବଂ ରାତ୍ରି 10 ଘଟିକା ସମୟରେ ଦୁଇ ସୁନାମଧନ୍ୟ କଳାକାରଙ୍କ ଦ୍ୱାରା ଆପଣ ବାଦିପାଲାର ମଞ୍ଚସ୍ଥ ଦେଖିବାକୁ ପାଇବେ। ଏପଟେ ଅଳ୍ପ ସମୟ ଅନ୍ତରାଳରେ ଆପଣମାନେ ପ୍ରୋଜେକ୍ଟର ଓ ସ୍କ୍ରିନ୍ ମାଧ୍ୟମରେ ସମସ୍ତ ପ୍ରକାର ଦୃଶ୍ୟକୁ ଲାଇଭ୍ ଦେଖିପାରିବେ। ଓ ଭାଇ, ବ୍ଲାକ୍ ଟି-ସାର୍ଟ ଏବଂ ହ୍ୱାଇଟ୍ ସାର୍ଟ, ଭାଇ, ଆମେ ଅନୁରୋଧ କରୁଛୁ, ଆପଣ ସେପଟେ ଛାତରେ ଯୋଉ ଆଗରେ ବସିଛନ୍ତି ସେଠି ବସନ୍ତୁ ନାହିଁ। ଭାଇ, ଦୟାକରି ଯାଆନ୍ତୁ। ଆପଣଙ୍କ ଜୀବନ ଆମ ପାଇଁ ବହୁତ ମୂଲ୍ୟବାନ। ହୁଏତ ଆପଣଙ୍କ ଜୀବନ ପ୍ରତି ଆପଣଙ୍କର କୌଣସି ଲୋଭ ନଥିବ, କିନ୍ତୁ ଆମର ବହୁତ ଲୋଭ ଅଛି। ଆମେ ଅନୁରୋଧ କରୁଛୁ, ଆପଣ ସେଠାରୁ ଯାଆନ୍ତୁ। ଓ ଭାଇ, ବ୍ଲାକ୍ ଟି-ସାର୍ଟ, ବ୍ଲାକ୍ ଟି-ସାର୍ଟ ଭାଇ, ଓ ହ୍ୱାଇଟ୍ ସାର୍ଟ ଭାଇ, ୟେଲୋ କଲର କୁର୍ତ୍ତା ଭାଇ, ଆପଣ ମୟୂରଭଞ୍ଜର ପାରମ୍ପରିକ ବସ୍ତ୍ର ଛଉ ନୃତ୍ୟ ପାଇଁ ପ୍ରସ୍ତୁତ ହେଇ ବସିଛନ୍ତି। ଆପଣମାନେ ଆରାମରେ ଯାଆନ୍ତୁ ଭାଇ। ବହୁତ ବହୁତ ଧନ୍ୟବାଦ ଭାଇ, ବହୁତ ବହୁତ ଧନ୍ୟବାଦ। ଆମ କଥାକୁ ଅନୁରୋଧକୁ ରକ୍ଷା କଲେ, ଧନ୍ୟବାଦ। ସେବନ କରିବେ ଠିକ୍ ମନ୍ଦିର ପାଖରେ ଏବଂ ତାପରେ ଆପଣମାନେ ଘରକୁ ପ୍ରତ୍ୟାଗମନ କରିବେ। ଆମେ ଅନୁରୋଧ କରିବୁ, ଆପଣମାନେ ଅନ୍ନଭୋଗ ସେବନ କରି ଯିବେ। ଜାମ୍ ଅଛି ବୋଲି ରିପୋର୍ଟ ଆସୁଛି, ତେଣୁ ଯଥାସମ୍ଭବ ଗାଡ଼ି ଭିତରକୁ ଛାଡ଼ନ୍ତୁ ନାହିଁ। ଏପଟେ ଧୀରେ ଧୀରେ ଲୋକମାନଙ୍କର ଫେରିବା ପାଇଁ ବ୍ୟବସ୍ଥା ହେଲାଣି, ଧୀରେ ଧୀରେ ଯାଉଛନ୍ତି। ହ୍ୟାଲୋ, ଝୁଣ୍ଟୁ ଦାସ, ଝୁଣ୍ଟୁ ଦାସ, ଯୋଉଠି ଥାଆନ୍ତୁ ନା କାହିଁକି, ଆମର ଦୁର୍ଗା ପୂଜା କମିଟିର ମୁଖ୍ୟ କିଶୋର ମହାକୁଡ଼ଙ୍କୁ ଦେଖା କରନ୍ତୁ। ଝୁଣ୍ଟୁ ଦାସ, ଅନୁରୋଧ କରିବି, ଯଥାଶୀଘ୍ର ଯାଇ ତାଙ୍କୁ ଦେଖା କରନ୍ତୁ। ଝୁଣ୍ଟୁ ଦାସ। ହ୍ୟାଲୋ, ଆମେ ଦର୍ଶକ ଦର୍ଶିକାମାନଙ୍କୁ ଅନୁରୋଧ କରୁଛୁ, ଯୋଉ ଦୁର୍ଗା ମନ୍ଦିର ଆପଣଙ୍କୁ ଦେଖାଯାଉଛି, ମନ୍ଦିରଟି ଯୋଉଠି ଅଛନ୍ତି। ହ୍ୟାଲୋ। ଗାଁର ପାଲା ମଣ୍ଡପ, ଦୁର୍ଗା ପୂଜା ଠିକ୍ ନିଆମଣ୍ଡା ପର୍ବ ହେଉଥିବା ସ୍ଥାନ ନିକଟରେ ଆପଣମାନେ ଦେଖିବାକୁ ପାଇବେ ଦୁଇ ଜଣ ସୁନାମଧନ୍ୟ ପାଲା ଗାୟକଙ୍କୁ। ଅଯଥା ଭିଡ଼ କରନ୍ତୁ ନାହିଁ। ଭାଇମାନଙ୍କୁ ମୋର ଅନୁରୋଧ, ଆମର ଭିଡ଼ ବର୍ତ୍ତମାନ ଜୋରସୋର ହେଇଛି। ᱪᱚᱞᱚ ᱵᱤᱴᱤ, ᱚᱠᱟᱨᱮ ᱪᱟᱞᱟᱜ ᱯᱮ? ᱦᱮᱸ ᱵᱤᱴᱤ, ᱵᱟᱯᱮ ᱨᱚᱲ ᱠᱟᱱ ᱫᱚ? ᱵᱷᱤᱲ ᱠᱚᱢᱟ ᱵᱚᱱ ᱧᱮᱞ ᱠᱮᱫ ᱜᱮᱭᱟ, ᱪᱮᱫ ᱞᱮᱠᱟ ᱵᱷᱤᱲ ᱛᱟᱦᱮᱸ ᱞᱮᱱᱟ᱾ ᱚᱲᱟᱜ ᱥᱮᱫ ᱵᱚᱱ ᱥᱮᱴᱮᱨ ᱮᱱᱟ ᱟᱨ ᱵᱟᱨᱦᱮ ᱥᱮᱴᱮᱨ ᱛᱚᱨᱟ ᱜᱮ ᱜᱟᱹᱰᱤ ᱠᱚᱵᱚᱱ ᱧᱮᱞ ᱠᱮᱜᱼᱟ᱾ ᱯᱮᱲᱟ ᱠᱚ ᱛᱮᱦᱮᱧ ᱦᱚᱸ ᱦᱚᱞᱟ ᱞᱮᱠᱟ ᱠᱚ ᱦᱮᱡ ᱟᱠᱟᱱᱟ᱾ ᱟᱫᱚ ᱚᱠᱚᱭ ᱛᱟᱠᱚ ᱠᱚ ᱦᱮᱡ ᱟᱠᱟᱱᱟ, ᱚᱱᱟ ᱫᱚ ᱱᱟᱦᱟᱜ ᱵᱚᱞᱚ ᱠᱟᱛᱮ ᱩᱛᱟᱹᱨ ᱵᱚᱱ ᱵᱟᱰᱟᱭ ᱫᱟᱲᱮᱭᱟᱜᱼᱟ᱾ ᱵᱩᱨᱩ ᱞᱮᱠᱟ ᱧᱮᱞᱚᱜ᱾ ᱱᱚᱣᱟ ᱫᱚ ᱮᱠᱥᱯᱨᱮᱥ ᱵᱩᱨᱩ ᱠᱟᱱᱟ᱾ ᱱᱚᱛᱮ, ᱱᱚᱛᱮ ᱦᱚᱸ, ᱱᱚᱛᱮ ᱦᱚᱸ᱾ ᱵᱩᱨᱩ ᱞᱮᱠᱟ ᱦᱟᱨᱟ ᱠᱚ, ᱞᱟᱹᱠᱷᱟᱹᱭ ᱰᱩᱝᱨᱤ᱾ ᱟᱨ ᱱᱚᱛᱮ ᱨᱮᱫᱚ ᱵᱟᱹᱦᱩ, ᱟᱭᱳ ᱟᱨ ᱫᱟᱹᱭ, ᱵᱤᱴᱤ᱾ ᱱᱚᱛᱮ ᱨᱮ ᱩᱛᱩ ᱪᱚᱸᱫᱟ ᱪᱟᱹᱞᱩ ᱟᱠᱟᱱᱟ᱾ ᱪᱮᱫ ᱮᱢ ᱩᱛᱩᱭᱟ? ᱡᱤᱞ ᱩᱛᱩ ᱟᱨ ᱞᱮᱴᱚ᱾ ᱦᱚᱞᱟ ᱢᱟ ᱡᱤᱞ ᱢᱟ ᱵᱟᱵᱚᱱ ᱡᱤᱞ ᱞᱮᱫ ᱠᱚᱣᱟ, ᱫᱟᱹᱭ ᱛᱮᱧᱟᱝ ᱛᱟᱠᱚ ᱢᱟ ᱛᱮᱦᱮᱧ ᱫᱚ ᱡᱷᱤ ᱟᱨ ᱠᱩᱢᱟᱹᱝ ᱛᱟᱠᱚ ᱱᱟᱜ ᱠᱚ ᱦᱮᱡ ᱟᱠᱟᱱᱟ, ᱵᱟᱹᱵᱩ ᱛᱟᱠᱚ ᱠᱚ ᱵᱟᱠᱷᱨᱟ ᱜᱮ ᱱᱟᱜ ᱠᱤᱪᱷᱤ ᱞᱮᱴᱚ ᱵᱚᱱ ᱵᱮᱱᱟᱣ ᱧᱚᱜᱮᱜᱼᱟ᱾ ᱞᱮᱴᱚ ᱟᱨ ᱩᱛᱩ, ᱤᱱᱟᱹᱜ ᱠᱷᱟᱱ ᱜᱮ ᱵᱟᱡᱟᱜᱼᱟ᱾ ᱵᱟᱹᱦᱩ ᱢᱟ ᱱᱟᱦᱟᱜ ᱛᱮᱦᱮᱧ ᱢᱟ ᱵᱟᱵᱚᱱ ᱤᱫᱤ ᱞᱮᱫᱮᱭᱟ ᱥᱮᱸᱜᱮᱞ ᱞᱮᱵᱮᱫ ᱧᱮᱞ ᱢᱟ᱾ ᱟᱫᱚ ᱪᱮᱫ ᱛᱮ ᱟᱹᱲᱤᱥ ᱠᱟᱱᱟ ᱛᱚ ᱠᱩᱞᱤ ᱜᱮᱭᱟ ᱵᱚᱱ᱾ ᱵᱟᱠᱷᱟᱱ ᱱᱟᱦᱟᱜ ᱮ ᱢᱮᱱᱟ, ᱦᱮᱸ? ᱪᱮᱫ ᱮᱢ ᱟᱹᱜᱩ ᱟᱠᱟᱫ ᱞᱤᱧ? ᱪᱮᱫ ᱟᱹᱜᱩ ᱫᱚ ᱪᱮᱫ ᱦᱚᱸ ᱜᱮ, ᱥᱟᱫᱟ ᱜᱮ᱾ ᱪᱟᱞᱟᱣ ᱮᱱᱟᱞᱮ ᱟᱨ ᱫᱟᱬᱟ ᱵᱟᱲᱟ ᱧᱚᱜ ᱠᱮᱜᱼᱟ ᱵᱚᱱ ᱟᱨ ᱵᱚᱱ ᱦᱮᱡ ᱮᱱᱟ᱾ ᱡᱟᱹᱥᱛᱤ ᱞᱟᱹᱰᱩ᱾ ᱞᱟᱹᱰᱩ ᱫᱚ ᱫᱚᱠᱟᱱ ᱠᱚ ᱵᱟᱹᱱᱩᱜ ᱠᱚ, ᱵᱟᱠᱚ ᱫᱚᱠᱟᱱ ᱟᱠᱟᱫᱼᱟ᱾ ᱚ, ᱵᱟᱠᱚ ᱫᱚᱠᱟᱱ ᱟᱠᱟᱫᱼᱟ᱾ ᱚᱸᱰᱮ ᱵᱟᱠᱚ ᱫᱚᱠᱟᱱ ᱟᱠᱟᱫᱼᱟ, ᱫᱚᱠᱟᱱ ᱜᱮᱭᱟ ᱠᱚ᱾ ᱵᱷᱤᱰᱤᱭᱳ ᱨᱮ ᱧᱮᱞ ᱢᱮᱱᱟᱜ ᱫᱚᱠᱟᱱ ᱦᱮᱡ ᱠᱚ᱾ ᱢᱟᱲᱟᱝ ᱨᱮ ᱵᱟᱢ ᱯᱷᱳᱱ᱾ ᱠᱚᱞᱚᱨ ᱦᱚᱸ ᱢᱮᱥᱟ ᱧᱚᱜᱟᱜ ᱢᱮ᱾ ᱞᱟᱜᱟᱣ ᱠᱟᱜ ᱟᱹᱧ᱾ ᱟᱹᱰᱤ ᱥᱟᱫᱟ ᱫᱚ᱾ ᱵᱟᱝᱟ, ᱵᱟᱭ ᱥᱟᱫᱟ ᱱᱚᱣᱟ ᱫᱚ᱾ ᱟᱨᱟᱜᱟᱜ ᱠᱟᱹᱴᱤᱡ ᱫᱷᱟᱨᱟ᱾ ᱵᱟᱝᱟ, ᱱᱮᱛᱟᱨ ᱫᱚ ᱯᱩᱸᱰᱟᱜ ᱜᱮ ᱧᱟᱢᱚᱜ ᱠᱟᱱᱟ᱾ ᱟᱹᱰᱤ ᱥᱟᱫᱟ ᱫᱚ ᱚᱱᱮ ᱯᱩᱨᱟᱹ ᱥᱟᱯᱷᱟ ᱦᱟᱸᱜ ᱠᱚ ᱮᱢᱟᱫ ᱵᱚᱱᱟ ᱟᱵᱚ ᱫᱚ᱾ ᱟᱵᱚ ᱵᱟᱠᱷᱨᱟ ᱫᱚ ᱱᱟᱦᱟᱜ ᱵᱟᱹᱱᱩᱜ ᱟᱹᱱᱤᱡ, ᱮᱠᱷᱮᱱ ᱵᱮᱨᱮᱞ ᱫᱟᱜ ᱜᱮ᱾ ᱟᱨ ᱚᱱᱛᱮ ᱨᱮᱠᱚ ᱫᱩᱲᱩᱵ ᱠᱟᱱᱟ ᱟᱵᱚᱨᱮᱱ ᱵᱟᱹᱵᱩ ᱛᱟᱠᱚ ᱠᱚ, ᱟᱨ ᱚᱱᱛᱮ ᱨᱮ ᱢᱮᱱᱟᱜ ᱠᱚᱣᱟ ᱟᱨᱦᱚᱸ ᱵᱟᱵᱟ ᱛᱟᱠᱚ ᱫᱚ, ᱩᱱᱠᱩ ᱵᱷᱤᱱᱟᱹ ᱜᱨᱩᱯ ᱨᱮ᱾ ᱱᱩᱭ ᱛᱟᱨᱟ ᱠᱩᱢᱟᱹᱝ, ᱟᱨ ᱱᱩᱭ ᱢᱟᱵᱚᱱ ᱴᱷᱤᱠᱟᱹ ᱟᱠᱟᱫ ᱜᱮᱭᱟ ᱵᱟᱵᱟ᱾ ᱟᱨ ᱱᱚᱛᱮ ᱨᱮ ᱢᱮᱱᱟᱭᱟ ᱡᱷᱤ᱾ ᱟᱞᱮ ᱫᱚ ᱦᱟᱱᱛᱮ ᱨᱮᱞᱮ ᱯᱚᱦᱟᱜ ᱠᱮᱜᱼᱟ, ᱵᱟᱵᱟ ᱛᱟᱠᱚ ᱫᱚ ᱱᱚᱛᱮ ᱨᱮ᱾ ᱵᱟᱹᱦᱩ ᱛᱟᱹᱠᱤᱱ ᱫᱚ ᱟᱹᱣᱨᱤ ᱟᱹᱠᱤᱱᱟ᱾ ᱟᱯᱮ ᱫᱚ ᱠᱚᱲᱟ ᱦᱚᱲ ᱫᱚ ᱛᱟᱵᱚᱱ ᱛᱟᱭᱚᱢ ᱠᱚᱜ ᱯᱮ, ᱪᱮᱫ ᱞᱤᱧ ᱞᱟᱹᱭ ᱠᱮᱫ? ᱠᱩᱢᱟᱹᱝ ᱛᱟᱠᱚ ᱦᱚᱸᱵᱚᱱ ᱵᱤᱫᱟᱹᱭ ᱠᱮᱫ ᱠᱚᱣᱟ ᱟᱨ ᱱᱤᱛᱚᱜ ᱫᱚ ᱡᱟᱹᱯᱤᱫ ᱤᱫᱤᱭᱟᱵᱚᱱ᱾ ᱟᱨ ᱛᱮᱦᱮᱧᱟᱜ ᱵᱞᱚᱜ ᱪᱮᱫ ᱞᱮᱠᱟ ᱵᱚᱱ ᱵᱩᱡᱷᱟᱹᱣ ᱠᱮᱫᱼᱟ, ᱠᱚᱢᱮᱱᱴ ᱠᱟᱛᱮ ᱞᱟᱹᱭ ᱢᱮ ᱛᱟᱵᱚᱱ᱾ ᱢᱟ ᱛᱚᱵᱮ ᱥᱟᱱᱟᱢ ᱠᱚᱜᱮ ᱟᱞᱮ ᱯᱟᱦᱴᱟ ᱥᱮᱫ ᱠᱷᱚᱱ ᱥᱟᱹᱜᱩᱱ ᱧᱤᱫᱟᱹ, ᱥᱟᱹᱜᱩᱱ ᱡᱚᱦᱟᱨ, ᱵᱟᱭ ᱵᱟᱭ᱾ ᱟᱭᱳ ᱫᱚ ᱧᱩ ᱛᱮ ᱱᱤᱥᱟᱹ ᱟᱠᱟᱱᱟᱭ ᱟᱨ ᱪᱚᱥᱢᱟ ᱞᱟᱜᱟᱣ ᱟᱠᱟᱫ᱾ ᱚᱠᱟ ᱠᱷᱚᱱᱮᱢ ᱠᱤᱨᱤᱧᱟ? ᱚᱠᱟ ᱠᱷᱚᱱᱮᱢ ᱦᱮᱡ ᱟᱠᱟᱱᱟ? ᱤᱭᱟᱹ, ᱵᱚᱦᱚᱲᱫᱟ᱾ ᱵᱚᱦᱚᱲᱫᱟ ᱠᱷᱚᱱ᱾ ᱦᱟᱯᱮ ᱱᱚᱛᱮ ᱞᱟᱝ᱾ ᱱᱟ, ᱟᱢ ᱢᱤᱫ ᱫᱷᱟᱣ᱾ ᱡᱚᱛᱚ ᱦᱚᱲᱤᱧ ᱦᱚᱨᱚᱜ ᱦᱚᱪᱚᱭᱮᱫ ᱠᱚᱣᱟ᱾ ᱦᱚᱨᱚᱜ ᱢᱮ᱾ ᱦᱚᱨᱚᱜ ᱞᱮᱢ᱾ ᱦᱚᱨᱚᱜ ᱢᱮ, ᱦᱚᱨᱚᱜ ᱢᱮ, ᱦᱚᱨᱚᱜ ᱢᱮ᱾ ᱠᱷᱟᱹᱞᱤ ᱢᱮᱫ᱾ ᱴᱷᱤᱠ ᱜᱮᱭᱟ᱾ ᱛᱟᱯᱚᱨᱮ ᱱᱚᱛᱮ᱾ ᱱᱟᱭ ᱪᱚᱥᱢᱟᱭ ᱧᱟᱢ ᱠᱮᱜᱼᱟ᱾ ᱵᱟᱭ ᱧᱮᱞᱚᱜ ᱠᱟᱱᱟ᱾ ᱵᱟᱭ ᱧᱮᱞᱚᱜ ᱠᱟᱱᱟ? ᱟᱨ ᱟᱹᱛᱷᱟᱹᱲᱤ ᱫᱚ ᱟᱞᱚᱢ ᱨᱟᱠᱟᱵᱟ᱾ ᱟᱹᱛᱷᱟᱹᱲᱤ ᱫᱚ ᱵᱟᱝ᱾ ᱵᱟᱝᱟ, ᱚᱠᱟᱨᱮᱧ ᱚᱠᱟᱭᱮᱱᱟ ᱢᱮᱨᱚᱢ? ᱟᱹᱰᱤ᱾ ᱚᱱᱟ ᱱᱚᱛᱮ ᱨᱮ ᱵᱟᱹᱦᱩ ᱢᱮᱱᱟᱭᱟ, ᱱᱚᱛᱮ ᱨᱮ᱾